बीर लाज कुलिला रे सांग कौन सरमिलता रे सरमिलता लाज कुलिला रे सांग सरमिलता रे सरमिलता बुझी पाइलानी लाज कुलिला रे सांग सरमिलता रे सरमिलता लाज कुलिला रे सांग सरमिलता रे सरमिलता कहनी कहमी बाबू चले मुई कहनी कहमी बाबू चले नहीं पारुचे तो कही मनर कथा ओ लाज कुलिला रे सांग सरमिलता रे सरमिलता लाज कुलिला रे सांग सरमिलता रे सरमिलता देख कौन मो कथा को बुझा चेष्टा कर किसी भी बुझबिनी बीर जेन बेलू तते देखी लागू मुई पागला तुम जदि मते मना करी दे खाई देने मुई समरा जेन बेलू तते देखी लागू मुई पागला तुम सब जदि मना करी दे खाई देने मुई केते करुणाई नाई लो केते करुणाई नाई केते करुणाई नाई लो केते करुणाई नाई मानी जातुली मोर कथा लाज कुलिला रे सांग सरमिलता रे सरमिलता लाज कुलिला रे सांग सरमिलता रे सरमिलता कहनी कहमी बाबू चले मुई कहनी कहमी बाबू चले नहीं पारुचे तो कही मनर कथा लाज कुलिला रे सांग सरमिलता रे सरमिलता लाज कुलिला रे सांग सरमिलता रे सरमिलता
ତମ ମତେ ଯାହା ଭାବୁଛ ମୁଁ ସେଇ ପ୍ରକୃତିର ଲୋକ ନୁହଁ। ଏ ବୀର, ହେଲେ ମୁଁ ଆପଣଙ୍କୁ ଗୋଟିଏ କଥା କହିବା ପାଇଁ ଚାହୁଁଛି, କୁହ। ଶୁଣିବ ତ? ଆଲେ କୁହ ନା। ବୀର, ସତରେ କଣ ତୁମେ ମତେ ବାହା ହେଇପାରିବ? ମୋ ହାତକୁ ନାଲି ଶଙ୍ଖ ଦବ, ମୋ ସିନ୍ଥିରେ ନାଲି ସିନ୍ଦୁର ଦବ, ମୋ ବେକରେ ମଙ୍ଗଳସୂତ୍ର ଦବ, ଆଉ ମତେ 7 ଜନ୍ମର ସାଥୀ ରୂପରେ ଗ୍ରହଣ କରିବ। ଏ ବୀର, ମୋ ପ୍ରଶ୍ନର ଉତ୍ତର ଦିଅନ୍ତୁ ବୀର। ଦେଖ, ମୁଁ ଜଣକର ହାତ ଧରି ମୋ ବାପାଙ୍କ ପାଖରେ ତାଙ୍କ ସମ୍ମୁଖରେ ଆମ 2 ଜଣଙ୍କର ନିର୍ବନ୍ଧ ସରିଯାଇଛି। ଆଉ କେଇଟା ଦିନ ଗଲା ପରେ ଆମ 2 ଜଣଙ୍କର ବିବାହ ବଡ଼ ଧୁମଧାମରେ ଆୟୋଜନ କରାଯାଉଛି। ହେଲେ ବୀର, ମୁଁ ତୁମକୁ ବିବାହ ତ ହେଇପାରିବିନି, କିନ୍ତୁ ନିଶ୍ଚୟ ସାହାଯ୍ୟ କରିପାରିବି। ନା ବୀର, ମତେ ଆପଣଙ୍କର ସାହାଯ୍ୟ ଦରକାର ନାହିଁ। ମୋ ଜୀବନରେ ମୁଁ ଅନେକ ଥର ଧୋକା ଖାଇଛି। ଆପଣ ଯଦି ମତେ ବାହା ନ ହେବେ ତାହେଲେ ମତେ ଆପଣଙ୍କର ସାହାଯ୍ୟ ବି ଦରକାର ନାହିଁ। ହେଲେ ବୀର, କାହିଁକି ଏବେ ସେପରି କଥା କହୁଥିଲେ? ଦେଖ, ତମକୁ ମୁଁ ରାସ୍ତାରେ ବୁଝାଇବା କଥା ଏ ରାଜ୍ୟର ସମସ୍ତ ଲୋକ ଦେଖୁଛନ୍ତି, ଆଉ ଏ ସହରର ସମସ୍ତ ଲୋକ କେବଳ ତମକୁ ଆଉ ମତେ ଦେଖିବାକୁ ଚେଷ୍ଟା କରୁଛନ୍ତି। ଆଉ ମୁଁ ବା କ'ଣ କରିଥାନ୍ତି? ତାମାନେ ଆପଣ ମତେ ବୁଝେଇକି ଆପଣଙ୍କ ରାଜ୍ୟକୁ ନେଇ ଯାଇଥାନ୍ତେ।